ဟုတ်ကဲ့ရှင်။ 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 Acintiyā buddho, acintiyā dhammo, acintiyā saṅgho. ဂုဏ်ကျက် ခြောက်ဘီး ရဟေမံ။ ဂုဏ်ထူး ခြောက်ဘီး ရဟေမံ။ ဂုဏ်စောင့် ခြောက်ဘီး ရဟေမံ။ ဂုဏ်တော်ပွားများကံ ခြောက်ဘီး ရဟေမံ ဟူသော ဥဒိလင်္ဂို ဖော်မယ်ရစီရကီရကျိန် Opameyyo buddho, opameyyo dhammo, opameyyo saṅgho. ဂုဏ်ကျက် ပသာဗုဒ္ဓေမံ။ ဂုဏ်ထူး ပသာဗုဒ္ဓေမံ။ ဂုဏ်စောင့် ပသာဗုဒ္ဓေမံ။ ဂုဏ်တော်ပွားများကံ ပသာဗုဒ္ဓေမံ ဟူသော ဥဒိလင်္ဂို ဖော်မယ်ရစီရကီရကျိန် Rūpaṃ acintiyā, vedanaṃ acintiyā, ñāṇaṃ acintiyā, iddhi acintiyā. ကျိုက်ကြွ မဒိုက်ပွင့်တောင် ကုန်းကောင်း acintiyā, ပုံပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် ဉာဏ်အနန္တ အသိအနန္တ ဂုဏ်အနန္တ ပန်အနန္တ ကျိုက်ကြွ မဒိုက်ပွင့်တောင် ကုန်းကောင်းအနန္တ ပုံပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် ဒေဝေပုတ္တမင် ကိလေသာမင် အဘိသင်္ခါရမင် ခန္ဓာမင် မောဇူမင် ကျိုက်ကြွ မကျနေတောင်မင် မစုံပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် စကြည်တဆွေ ရုပ်နိဗ္ဗာန် ကျိုက်ကြွ မပိုင်းကြံ ကြံသိညာသမဂေ ထောပရမောထ ပုံပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် သင်္ခါရ ဝိကာရ လက္ခဏာ နိဗ္ဗာန် ပညော ကျိုက်ကြွ မပိုင်းကြံ ကြံသိညာသမဂေ ဒုံတော်ညေယ မစုံပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် စက္ခုဝိညာဉ် သောတဝိညာဉ် ခန္ဓာဝိညာဉ် ဇီဝဝိညာဉ် ကာယဝိညာဉ် မနောဝိညာဉ် ကျိုက်ကြွ မပိုင်းကြံ ကြံသိညာသမဂေ ထောဝိညာဉ် တရောပြကံ ဟူသော ဥဒိလင်္ဂို ဖော်မယ်ရစီရကီရကျိန် ရူပရံ သောတရံ ဂန္ဓရံ ရသရံ ဖ Phoṭṭhabberaṃ, dhammaraṃ, cakkhumabhaṅgaṃ, granthiyadamage, dhoraṃ, traprakaukaṃ, uddilaṅgopamedesiragerajaṃ, rūpakkhandhe, vedanākkhandhe, saññākkhandhe, saṅkhārakkhandhe, viññāṇakkhandhe, cakkhumabhaṅgaṃ, granthiyadamage, dhokkhandhe, nasumprakaukaṃ, uddilaṅgopamedesiragerajaṃ, cakkhāyatane, sotayatane, ghānayatane, jivhāyatane, kāyāyatane, manāyatane, rūpāyatane, saddāyatane, gandhāyatane, rasāyatane, phoṭṭhabbāyatane, dhammāyatane, cakkhumabhaṅgaṃ, granthiyadamage, dhoayatane, cobbaprakaukaṃ, uddilaṅgopamedesiragerajaṃ, cakkhudhātu, sotadhātu, ghānadhātu, jivhādhātu, kāyadhātu, rūpadhātu, saddadhātu, gandhadhātu, rasadhātu, phoṭṭhabbadhātu, cakkhuviññāṇadhātu, sotaviññāṇadhātu, ghānaviññāṇadhātu, jivhāviññāṇadhātu, kāyaviññāṇadhātu, manodhātu, manoviññāṇadhātu, dhammadhātu, cakkhumabhaṅgaṃ, granthiyadamage, dhodhātu, cocamprakaukaṃ, uddilaṅgopamedesiragerajaṃ, dukkhasacciyaṃ, samudayasacciyaṃ, nirodhasacciyaṃ, maggasacciyaṃ, cakkhumabhaṅgaṃ, granthiyadamage, dhosacciyaṃ, pamprakaukaṃ, uddilaṅgopamedesiragerajaṃ, avijjāsaṅkhārā, viññāṇaṃ rūpa, salayatane, phassavedane, taṇhupādānaṃ, bhavacetā, jarāmaraṇaṃ, cakkhumabhaṅgaṃ, granthiyadamage, dhopaṭiccasamuppāda, aṅge cobbaprakaukaṃ, uddilaṅgopamedesiragerajaṃ, Catuppadaṃ, samuppadaṃ, adhipabbaṃ, iñjamasu, pemasu, bojjhaṅgabbaṃ, maggañhañcaṃ, cakkhumabhaṅgaṃ, granthiyadamage, ဒေါ်ပိုတိပတ်ခိယ ပွတ်ကျော်ပေါပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် Kāyānupassana satipatthānaṃ, vedanānupassana satipatthānaṃ, cittānupassana satipatthānaṃ, dhammānupassana satipatthānaṃ. ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်သတိပဋ္ဌာန် ပေါပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် ဒေါ်အကောက်သော မေကတသောသွီသောကို တနုနေဝင်ပိုက်လေ ဘဝမေစပလဝိပရံ ဒေါ်အကောက်သော ဟေကတသောနင်းသောကို တနုနေဟေကကတသော ဘဝမေစပလဝိပရံ ဒေါ်ကောက်သော ဟေကတသောနင်းသောကို တနုနေကကတသော ဘဝမေစပလဝိပရံ ဒေါ်ကောက်သော မေကတသောသွီသောကို တနုနေကကျွန်ုပ်မောအပ်ဖို့မဲ့လွန် ဘဝမေစပလဝိပရံ ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်သမုပ္ပဋ္ဌာန် ပေါပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် ချွန်တဲ့အထိပံ ဝီရိယအထိပံ จิตအထိပံ ဝိမင်္ဂအထိပံ ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်အထိပံ ပေါပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် သော့ထဲဣန္ဒြေ ဝီရိယဣန္ဒြေ သတိဣန္ဒြေ သမာဓိဣန္ဒြေ ပညာဣန္ဒြေ ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်ဣန္ဒြေ မစုပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် သော့ထဲပေ ဝီရိယပေ သတိပေ သမာဓိပေ ပညာပေ ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်ပေ မစုပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် သတိသံပုခြင်း ဓမ္မဝိစယသံပုခြင်း ဝီရိယသံပုခြင်း ပတိသံပုခြင်း ပဿတိသံပုခြင်း သမာဓိသံပုခြင်း ဥပေက္ခာသံပုခြင်း ချိတ်ကရောမဲ့ပိုင်းခရာ ပြံသိညသမကေ ဒေါ်ပုခြင်း အပေါပြကန်းဟူကော ဥဒိလင်ကို ဖော်မဲ့ရစေတကယ်ရကြိုင် သမ္မာဒိဋ္ဌိ သမ္မာသင်္ကပ္ပ သမ္မာဝါစာ သမ္မာကမ္မန္တ သမ္မာအာဇီဝ သမ္မာဝါယာမ သမ္မာသတိ သမ္မာသမာဓိ စ ချိတ်ကရော မႄႈပၢႆးၶရၢႆး ၵရၢင်ႇတိၺႃႇတမၵေႇ ထေႃးမႄႈၵေႇယင်ႇ ဢၵျၢမ်းပြၵပုၵ်ႉၵေႃး ဢုတိလႄႈငို ၽေႃႇမႄႈရသေႇ ရၵေႇရၸႂ် ချိတ်ကရော မၼုင်ႇပေႃႉၺၢၼ်ႇ သပႄးၺုတၺၢၼ်ႇ မႄႈပရူဝ်း မႄႈလႄႇပၢႆးၶရၢႆး ၵရၢင်ႇတိၺႃႇတမၵေႇ ထေႃးဢသၢမ်တေႃႉၵေႃး ဢုတိလႄႈငို ၽေႃႇမႄႈရသေႇ ရၵေႇရၸႂ် ထေႃးၸေႃးပြၵ မႄႈပရူဝ်း မႄႈၵေႃႉၵႄႇ မႄႈပေႃႈ ၽႃႉပေႃႈ ၼိပ်ႉပၢၼ်ႇ ပရေႃးယတေႃႇ မႄႈလႄႇပလမ်ၵလႄႇ တမ်ႇလုမုႁပုၵ်ႉၵေႃး ဢုတိလႄႈငို ၽေႃႇမႄႈရသေႇ ရၵေႇရၸႂ် ဢရေႃးယသင်ႇ ဢၵျၢမ်းပြၵ မႄႈပရူဝ်း မႄႈၵေႃႉၵႄႇ မႄႈၵထၢၼ်ႇပေႃႈ ၽြေႃးထၢၼ်ႇပေႃႈ မႄႈႁေမေႃးၵၵလၵ်ႉလႄႈငယင်ႇ ၵိလေႇသပုၵ်ႉၵေႃး ဢုတိလႄႈငို ၽေႃႇမႄႈရသေႇ ရၵေႇရၸႂ် Idaṃ me puññaṃ āsavakkhayāvahaṃ hotu. Idaṃ me puññaṃ nibbānassa paccayo hotu.